ଏବେ ଯେକୌଣସି ଗଭର୍ନମେଣ୍ଟ କାମ କଲେ ଆଜ୍ଞା ଆଭା କାର୍ଡ ଦରକାର କରୁଛେ। ଆର୍ ଇ ଆଭା କାର୍ଡଟା ଆପଣ କେନ୍ତା କରି ରେଜିଷ୍ଟ୍ରେସନ କରବେ, କାଁ କାଣା ସବୁ ଡକୁମେଣ୍ଟ ଲାଗବା, ସବୁ ଡିଟେଲଟା ମୁଇଁ ଆପଣକେ ଗୁଟେ ଗୁଟେ ବତାବି। ତ ସମସ୍ତଙ୍କର ଗୁଟେ ପ୍ରଶ୍ନ ରହେବା ଇହାଦେ ଯେ ଆଭା କାର୍ଡ କେନ୍ କେନ୍ କାମରେ ଦରକାର କରୁଛେ। ଯେତେବେଲେ ଆପଣର ଛୁଆକେ ସ୍କୁଲରେ ଆଡମିସନ କରୁଛନ୍, ସେ ସମୟରେ ବି ଆପଣକେ ଆଭା କାର୍ଡ ଦରକାର କରୁଛେ। ଯେତେବେଲେ ଆପଣମାନେ ପାନ୍ କାର୍ଡ ବନଉଛନ୍, ପାନ୍ କାର୍ଡ ବନାଲା ସମୟାନେ ଆପଣକେ DOB proof ହିସାବରେ ବି ଆଭା କାର୍ଡ ଦରକାର କରୁଛେ। ତ ଅତି ସହଜନେ ଆପଣ ଆରାମସେ ନିଜର ମୋବାଇଲରେ କରିପାରବେ, କୌଣସି CSC ସେଣ୍ଟରକେ ବି ଯିବାକେ ନାଇଁ ପଡ଼େ। ନିଜର ମୋବାଇଲରେ ମାତ୍ର 2ରୁ 3 ମିନିଟ୍ ଭିତରେ ହେଇଯିବା। ତ ସେଥିଲାଗି ଆପଣମାନେ ଟିକେ ଧ୍ୟାନ ଦେଇକି ଦେଖନ୍। ତ ଏବେ ଦେଖନ୍, ସରକାର ତରଫରୁ ଯେହେତୁ ଇଟା ଲଞ୍ଚ କରାଯାଇଛି ଆଭା କାର୍ଡ, ଯେତେବେଲେ ଆମେ ଯଦି ଗଭର୍ନମେଣ୍ଟର ଅଫିସିଆଲି ୱେବସାଇଟ୍କେ ଆଉଛୁଁ, ଆଭା ୱେବସାଇଟ୍କେ, ତ ୱେବସାଇଟ୍ରେ ଭଲ୍ ଭାବରେ କାମ ନାଇଁ କରବା। ତ ସେଥିଲାଗି ଆପଣକେ ନିଜର ମୋବାଇଲ ଆପ୍ ଜରିଆନେ ବି ଯେନ୍ଟାକି ଡାଉନଲୋଡ୍ କରିପାରବେ ଆଉ ରେଜିଷ୍ଟ୍ରେସନ ବି କରିପାରବେ। ତ ରେଜିଷ୍ଟ୍ରେସନ କରବା ଲାଗି ଦେଖନ୍, ଆପଣର ଆଧାର କାର୍ଡ ସଙ୍ଗେ ମୋବାଇଲ ନମ୍ବର ଲିଙ୍କ ଥିବା ଜରୁରୀ। ଯଦି ଲିଙ୍କ ନାଇନା ବଲେ ବି କିଛି ଟେନସନ୍ ନେବା ନାଇଁ। ଆପଣକେ ଦୁଇ ପ୍ରକାର ଅପସନ୍ ଦିଆଯିବା, ଗୁଟେ ହେଲା ଫେସ୍ରଟା ଆଉ ଗୁଟେ ହେଲା ଆଧାର OTP, ମାନେ ଦୁଇ ପ୍ରକାର ସିଷ୍ଟମରେ ଆପଣ ଯେନ୍ଟାକି ରେଜିଷ୍ଟ୍ରେସନ କରିପାରବେ। ଆସନ୍, ସେ ବିଷୟରେ ମୁଇଁ ଆପଣକେ ଷ୍ଟେପ୍ ବାଇ ଷ୍ଟେପ୍ ବତେଇ ଦଉଛେ, ଆରାମରେ ଆପଣ ନିଜର ମୋବାଇଲନେ ଏକା କରିପାରବେ। ପୁରାପୁରି ଏକଦମ ସହଜ ଅଛେ, ବେଶୀ କଷ୍ଟ ନାଇନ ଇନେ। ପହଲା ଆପଣଙ୍କର ଦେଖନ୍, ପ୍ଲେ ଷ୍ଟୋରକୁ ଓପନ୍ କରବେ। ପ୍ଲେ ଷ୍ଟୋରକେ ଓପନ୍ କରି ସାରଲା ପରେ ପହଲା କାମ ହେଲା ଆପଣଙ୍କର ଆଧାର ଫେସ୍ ID ଗୁଟେ ଆପଣକେ ଲୋଡ୍ କରବା ପଡ଼ବା, ନାଇଁ ହେଲେ ଆପଣ କିଛି କରି ନାଇଁ ପାରନ୍। ତ ସେଥିଲାଗି ଆପଣକେ ଆଧାର ଫେସ୍ ID ଲେଖବେ। ଆର୍ ଇ ଆପଟା ଯେତେବେଲେ ଆପଣ ଡାଉନଲୋଡ୍ କରୁଛନ୍, ଆପଣକେ ଇଟା ଓପନ୍ ନାଇଁ ହୁଏ, କେବଲ ଏନ୍ତା ଏକା ରହେବା। ତ ଇଟା ଆପଣ ଯେହେତୁ ମୁଇଁ ଆଗରୁ ଡାଉନଲୋଡ୍ କରିଛେ ନା, ସେଥିଲାଗି ମୋରଟା ଇ ଭଳିଆ ଦେଖଉଛେ। ତ ତାପରେ ଆପଣ କାଇଁ କରବେ, ଇନେ ଗୁଟେ ସର୍ଚ୍ଚ କରବେ ଆପଣକେ ABHA, ଆଭା, ବାସ୍ ଏତ୍କି ଲେଖିକି ସର୍ଚ୍ଚ କରବେ, ଅଧିକା କିଛି ଲେଖବା ଦରକାର ନାଇନ। ଇଟା ଲେଖିକି ସର୍ଚ୍ଚ କଲା ପରେ ଦେଖନ୍, ତଲକେ ଆମେ ଯେତେବେଲେ ପଲେଇ ଆଉଛୁଁ, ABHA ଯେନ୍ଟାକି ଆଭା ବୋଲି ଲେଖିଛେ, ଇଟା ହେଉଛେ ଯେନ୍ଟାକି ଆପ୍ ଏ। ଇ ଆପକେ ଆପଣମାନେ ଇଟା ଯେନ୍ଟାକି ଓପନ୍ କରବେ। ଯେତେବେଲେ ଇଟା ଓପନ୍ କରୁଛନ୍, ଏନ୍ତା ଇଟା ଲେଖବା। ପହଲା ଆପଣକେ ଲାଙ୍ଗୁଏଜ ମାଗବା, କେନ୍ ଲାଙ୍ଗୁଏଜରେ ଆପଣ ଜାନବା ଲାଗି ଚାହୁଁଛନ୍। ଆପଣ ଯେନ୍ ଭାଷା ଜାନିଛନ୍, ସେ ଭାଷା ସିଲେକ୍ଟ କରବେ। ତ ଇଂଲିଶ ଏକା ଦେମା, ସବୁଠାରୁ ବେଷ୍ଟ ରହେବା। କଣ୍ଟିନ୍ୟୁ ଅପସନ୍ ସିଲେକ୍ଟ କରବେ। ତାପରେ ଇଟା ତଲେ ଦେଇଛେ, ଆର୍ ଥରେ କଣ୍ଟିନ୍ୟୁ ସିଲେକ୍ଟ କରବେ। ତାପରେ ଇଟା ଅଲୱେରେ ଯେନ୍ଟାକି ଦଉଛେ, ଇଟା ଆପଣ ସିଲେକ୍ଟ କରବେ। ଆର୍ ପରେ ଏନ୍ତା କରିଦେବେ, ଅଲୱେ ମାରିଦେବେ, ବାସ୍ ପରମିଶନ ଦେବେ। ତ ଇନେ ଲେଖୁଛେ ଦେଖନ୍, ଗୁଟେ ଗୁଟେ କରି ଆପଣଙ୍କୁ ଦେଖୁଛେ, ଗୁଟେ ରେଜିଷ୍ଟର, ଗୁଟେ ଲଗ୍ଇନ୍। ତ ଆପଣ ଯେହେତୁ ନୂଆ କରି କରୁଛନ୍, ତ କାଁ କରବେ, ରେଜିଷ୍ଟରନେ ସିଲେକ୍ଟ କରବେ। ରେଜିଷ୍ଟରନେ ଯେତେବେଲେ ସିଲେକ୍ଟ କରୁଛନ୍, ଆପଣକେ କହୁଛେ ଆଭା ନମ୍ବର ଦିଅ ବୋଲି। ତ ଆମେ ନୂଆ କରି କରୁଛୁଁ ଆପ୍ଲାଏ, ତ କାଁ କରମା ନା କ୍ରିଏଟ୍ ନାଉରେ ସିଲେକ୍ଟ କରବେ। କ୍ରିଏଟ୍ ନାଉ, ବାସ୍ ଇନେ ସିଲେକ୍ଟ କରବେ। ପହଲା ହଉଛେ ଇନେ ଆଧାର ନମ୍ବରଟା ଇନେ ଭରିଦେବେ। ତାପରେ ଇନେ ଯେନ୍ଟାକି I agri ଅପସନରେ ସିଲେକ୍ଟ କରବେ। ଆଧାର ନମ୍ବର ଭରି ଦେଇ ସାରଲା ପରେ, ସବୁ ଡିଟେଲଟା ଦେଇ ସାରଲା ପରେ ଇଟାକେ ନେକ୍ସଟ ଅପସନ୍ ଦେଇଛେ, ନେକ୍ସଟ ଅପସନ୍ ସିଲେକ୍ଟ କରବେ। ତ ଇନେ ଆପଣକେ ଦୁଇ ପ୍ରକାର ସିଷ୍ଟମ ଦେଇଛେ, ଗୁଟେ ହେଲା ଏନି ଆଧାର OTP, ମାନେ ଆଧାର କାର୍ଡ ସଙ୍ଗେ ମୋବାଇଲ ନମ୍ବର ଲିଙ୍କ ଅଛେ ବୋଲେ ସେନେ ଇନେ କରିପାରବେ, କିମ୍ବା ଆପଣ ଚାହିଁଲେ ଫେସ୍ରେ ବି କରିପାରବେ। ଦୁଇ ପ୍ରକାର ଅପସନ୍ ଅଛି, ଆପଣ ଯେନ୍ଟା କଲେ ସେଟା ହେବା। ଯଦି ଆପଣ ଫେସ୍ରେ କରୁଛନ୍ ବୋଲେ ଆପଣକେ ଆପ୍ ଦେଇକରି ଯେନ୍ଟାକି OTP ଦେଇ ଆପଣ ଚେହେରା ସ୍କାନ୍ କରିକି କରା ପଡ଼ବା। ଆଉ ଯଦି ମୋବାଇଲରେ OTPରେ କରୁଛନ୍ ବୋଲେ ଆପଣ ଆଧାର କାର୍ଡ ସଙ୍ଗେ ଯେନ୍ ନମ୍ବରଟା ଲିଙ୍କ ଥିବା, ସେନିକେ OTP ଯାଇକି କରବା। ତ ମୁଇଁ ଇନେ OTPରେ କରିଦଉଛେଁ। କରିଦେବା, ନେକ୍ସଟ ଅପସନ୍ ସିଲେକ୍ଟ କର୍ମା। ନେକ୍ସଟ ଅପସନ୍ ଯେତେବେଲେ ଆମେ ସିଲେକ୍ଟ କରୁଛୁଁ, ଇନେ ଦେଖୁନ୍, ଆପଣ ଆଧାର କାର୍ଡ ସଙ୍ଗେ ଯେନ୍ ନମ୍ବର ରେଜିଷ୍ଟ୍ରେସନ ଅଛେ, ସେ ନମ୍ବର ଗୁଟେ OTP ଯିବା ଇଟା। ସେ ନମ୍ବରକେ OTP ଗଲା। OTP ଭରି ଦେଇ ସାରଲା ପରେ ଇନେ ଆପଣଙ୍କୁ କହୁଛେ ମୋବାଇଲ ନମ୍ବର। ଆପଣ ଯେକୌଣସି ଗୁଟେ ମୋବାଇଲ ନମ୍ବର ଇନେ ଦେଇପାରବେ। ମୋବାଇଲ ନମ୍ବର ଦେବେ, ତାପରେ ଭ୍ୟାଲିଡେଟ୍ ଉପରେ ସିଲେକ୍ଟ କରବେ। ତାପରେ ଦେଖୁନ୍, ଆମେ ମୋବାଇଲ ନମ୍ବର ଦେଲୁ। ମୋବାଇଲ ନମ୍ବର ଦେଇ ସାରଲା ପରେ ଆମେ କାଁ କର୍ମା, ଭ୍ୟାଲିଡେଟ୍ ଉପରେ ସିଲେକ୍ଟ କର୍ମା। ଯେତେବେଲେ ଆପଣମାନେ ଭ୍ୟାଲିଡେଟ୍ ଉପରେ ସିଲେକ୍ଟ କରୁଛନ୍, ସାଙ୍ଗେ ସାଙ୍ଗେ ଆପଣଙ୍କର ସବୁ ଡିଟେଲଟା ଯେନ୍ଟାକି ଦେଖାବା, ଯେନ୍ଟାକି ଆପଣଙ୍କର ନାଁ, ତାପରେ ଯାର୍ ନାଁରେ କହୁଛନ୍ ତାଙ୍କର ଆଭା ID number, ଇ ସବୁ ଡିଟେଲଟା ଯେନ୍ଟାକି ଆପଣ ଗୁଟେ ଗୁଟେ ଦିଶବା। ଦିଶଲା ପରେ ଆପଣ ଇଟା କାଁ କରବେ, ଆପଣ ଚାହିଁଲେ ଇଟାକେ ଡାଉନଲୋଡ୍ କରିପାରବେ, ବିଭିନ୍ନ ପ୍ରକାର ଗଭର୍ନମେଣ୍ଟର କାମରେ ଇଟାକେ ଯେନ୍ଟାକି ୟୁଜ୍ କରିପାରବେ। ଏନ୍ତାକି ଆପଣ ଯେତେବେଲେ ପାନ୍ କାର୍ଡ ବନଉଛନ୍, ତାପରେ ଛୁଆମାନଙ୍କର ସ୍କୁଲରେ ଆଡମିସନ୍ କରୁଛନ୍, ସେ ସମୟରେ ଆପଣକେ ଆଭା କାର୍ଡ ଦରକାର କରସି। ତ ଇ ହିସାବରେ ଆପଣମାନେ ନିଜେ ନିଜେ ଡାଉନଲୋଡ୍ କରିପାରବେ। ଡାଉନଲୋଡ୍ କରବା ଲାଗି ଦେଖୁନ୍, ତଲକେ ପଲେଇ ଆସବେ, ଡାଉନଲୋଡ୍ ଅପସନ୍ ଦେଇଛେ। ତ ଇନେ ଯେତେବେଲେ କ୍ଲିକ୍ କରୁଛନ୍, ଆପଣ ଆଭା କାର୍ଡଟା ଡାଉନଲୋଡ୍ ହେଇଯିବା। ଆଉ ଗଭର୍ନମେଣ୍ଟ ଅଫିସିଆଲ ୱେବସାଇଟ୍କେ ଯାଉଛନ୍ ବୋଲେ ନାଇଁ କାମ ଦିଏ। ତ ଇ ଆପ୍ରେ ଯଦି କରୁଛନ୍ ବୋଲେ ଆପଣଙ୍କୁ ବହୁତ ସାରା ସୁବିଧା ହେଉଛେ, ଯେନ୍ ଅତି ସୁନ୍ଦର ଭାବରେ ଆପଣମାନେ ନିଜେ କରିପାରୁଛନ୍। ତ ଆଶା କରୁଛେଁ ଭିଡ଼ିଓଟି ଆପଣଙ୍କୁ ନିହାତି ଭାବରେ ଭଲ୍ ଲାଗିଥିବା। ପହଲା କରି ଦେଖୁଛନ୍ ବୋଲେ ସବସ୍କ୍ରାଇବ୍ କରିଥିବେ, ଯାହା ବି ଅପଡେଟ୍ ଆସବା ଆରାମସେ ଆପଣମାନେ ଏନ୍ତା ଅପଡେଟ୍ ମାନେ ପାଇପାରବେ ଆମର ଇ ଚ୍ୟାନେଲରେ।